JK24x7 News Ladakh བརྒྱུད་དེ་དེ་ནས་ལ་དྭགས་སྐད་ནང་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་དེ་ནས་ཡང་བསྐྱར་ཇུ་ལེ། ལྷན་རྒྱས་དེ་ནས་དེ་རིང་ང་ཞི་ཡང་བསྐྱར་དེ་ནས་ཟངས་དཀར་ལ་དྭགས་ཀྱི་མེ་ག་ཕེསི་ཊི་ཝལ་དེ་ནས་7th edition ཐོག་ག་དེ་ནས་གནས་ཚུལ་འདི་ཁུར་ཏེ་དེ་ནས་ཡང་བསྐྱར་ཉེ་ཞ་ཚོ་པ་མཇལ་བིན། དེ་ནས་དེ་རིང་ང་ཞི་ཟངས་དཀར་ནང་ལ་དེ་ནས་ཟངས་དཀར་ཨི་ན་མེ་ག་ཕེསི་ཊི་ཝལ་ནང་ལ་དེ་ནས་ཟངས་དཀར་ནི་ཡུལ་ཁག་སོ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 ་ནས་དེ་ནས་ཀལ་ཅར་སོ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 ་དེ་ནས་ཨི་ན་གཟིགས་ར་ཕུལ་ལེན་ཡོད་དེ་ནོག། དེ་ནས་ཨ་ཙོགས་ལ་དེ་ནས་ཟངས་དཀར་མན་པ་དེ་ནས་ལ་དྭགས་སི་དེ་ནས་ཡུལ་ལྗོངས་སོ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 ་ནས་དེ་ནས་ཀལ་ཅར་སོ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 ་དེ་ནས་ཨི་ན་གཟིགས་ར་ཕུལ་ལེན་ཡོད་དེ་ནོག་ཟངས་དཀར་ཕེསི་ཊི་ཝལ་ནང་ལ། དེ་ནས་ཟངས་དཀར་ན་དེ་ནས་ང་ཏི་ལ་དྭགས་གང་པོ་མན་པའང་དེ་ནས་ཧི་མ་ཅལ་ནས་དེ་ནས་ལ་ཧོལ་སྤི་ཏི་ནས་དེ་ནས་མི་མང་པོ་ཞིག་ཨར་ཊིསི་མ་མང་པོ་སྐྱོད་དེ་དེ་ནས་ཨི་ན་ཁོང་པ་དེ་ནས་ཁོང་རང་དེ་ན་ཙོགས་ལ་དྷ་རས་ནས་ལའང་སྐྱོད་དེ་ཨི་ན་ཁོང་པ་ཚང་མས་དེ་ནས་རང་ག་སོ་སོའི་དེ་ནས་ཀལ་ཅར་གུན་མི་མང་ཚང་མ་དེ་ནས་གཟིགས་ར་ཕུལ་ལེན་ཅིག་ད་ཨིན་ནོག། དེ་ནས་ཨི་ན་མཉམ་པོ་དག་ས་ཡང་བསྐྱར་དེ་ནས་ང་ཞི་ཨི་ན་ཐོག་ག་ཙམ་ཞིག་གནས་ཚུལ་མིན་མཁན་ཚང་མ་ང་ཞི་ཨི་ན་བརྙན་འཕྲིན་བརྒྱུད་དེ་ཉེ་ཞ་ལ་དེ་ནས་གཟིགས་ར་ཕུལ་ཅེས་ཨིན། དག་ས་ཡང་བསྐྱར་དེ་ནས་ང་ཞི་མཉམ་པོ་དེ་ནས་ཨེ་ཀ་ཟངས་དཀར་དེ་ནས་ར་རུ་ཡུལ་ལྗོངས་ནས་དེ་ནས་སྐྱོད་མཁན་ནི་ཨི་ནུ་མོ་ཚང་མ་དེ་ནས་ཁོང་པ་ཨར་ཊིསི་ཚུ་ལ་དེ་ནས་དེ་རིང་ཨེ་ཀ་ཁོང་པའི་ཟངས་དཀར་ན་དེ་ནས་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་ཨེ་ཀ་མི་མང་ནང་དེ་ནས་སྐུ་མགྲོན་པ་རྩ་ཆེན་སྐྱོད་མཁན་ཚང་མ་དེ་ནས་ཁོང་པའི་ཞག་གཉིས་རིང་ལ་ཨི་ན་དེ་ནས་ཁོང་པའི་ཟློས་གར་ཟེར་ན་ད་ཀ་ཟུག་ཌ་ར་མ་ཡོད་དེ་དེ་ནས་ཁོང་པའི་ཨེ་ཀ་ཚང་མ་ཨེན་ཊར་ཊེན་ཅོན་ཅིག་ད་ཨིན་ནོག། དེ་ནས་ནུ་མོ་ལེ་ཚང་མ་ལ་དེ་ནས་གོ་མ་རང་ད་ང་ཞི་ JK24x7 News Ladakh ན་དེ་ནས་ཉེ་ཞ་ཚང་མ་སྐྱོད་ཅེས་ལ་ཐུགས་རྗེ་ཆེ་ན་ཚང་མ་དགའ་བསུ་ཞུ་ནུ་མོ་ལེ་ཅིག། དེ་ནས་ཉེ་ཞ་ཚང་མའི་ཚབ་ཅོས་ཏེ་དེ་ནས་ནུ་མོ་རང་དེ་ནས་ཅི་ཞུ་ལེ། དེ་ནས་ཟངས་དཀར་མེ་ག་ཕེསི་ཊི་ཝལ་ལེ་དེ་ནས་ཞག་གཉིས་རིང་ལ་དེ་ནས་ཉེ་རང་ལ་ཀ་ཟུག་ཞིག་ཚོར་ལེ། དེ་ནས་ཨི་ནང་ལ་དེ་ནས་དམིགས་བསལ་ལེ་དེ་ནས་ཉེ་རང་ལ་དག་ས་ང་ཏི་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་དེ་ནས་ད་ལོ་ཡང་སོ་མ་རིག་དེ་ནས་ཉེ་རང་ལ་ཀ་ཟུག་ཞིག་གཟིགས་ཤེས་ཟེར། ཇུ་ལེ། ངའི་མིང་ང་བསྟན་འཛིན་ལྷ་མོ་ཨིན་ལེ། ང་ཡ་ར་རུ་བི་ལེཇ་ཀ་ལབ་ར་རུ་ནས་ཨིན་ལེ། དེ་ནས་ང་ཞི་དེ་རིང་ཨི་ཀ་པུ་ར་ང་ཞི་ཟངས་དཀར་རི་ཨེག་རི་ཀལ་ཅར་པྲོ་སེས་ཀ་ཟུག་ཨ་ཅོ་དེ་ཌཱནས་པོ་ཁྱོངས་ཏེ་ཨིན་ལེ། དེ་ནས་ང་ཡ་ཨི་ཌཱནས་པོ་དང་ཡང་བཏང་སྟེ་ཨིན་ཡ་ལེ། དེ་ནས་མི་ཚང་མ་མ་ལྡེ་མོ་ཚོར་ཏེ་ཕེ་དེ་རིང་ཡང་བཏང་སྟེ་ཨིན་ལེ། དེ་ང་ཞ་མ་སྐྱིད་པོ་ཚོར་ལེ། དེ་ནས་ཡོ་ང་ཞ་ཕརསཊ་ཊའིམ་ཨི་ཀ་པར་ཊི་སི་པེཊ་ཅོས་ཏེ་ཨིན་ཡ་ལེ། དེ་ནས་ལྡེ་མོ་ཚོར་ཡ་ལེ། དེ་ནས་ དེ་ནས་ཉེ་རང་ཅི་ཞུ་ལེ། དེ་ནས་དག་ས་ཉེ་རང་ཅི་ཞུ་ལེ། དེ་ནས་དག་ས་དེ་ནས་ཟངས་དཀར་མེ་ག་ཕེསི་ཊི་ཝལ་ལེ་ཞག་གཉིས་རིང་ལ་དེ་ནས་ཉེ་རང་ལ་ཅི་རིག་དེ་ནས་སོ་མ་རིག་དེ་ནས་ན་ནིང་ཕེསི་ཊི་ཝལ་ན་དེ་ནས་གཟིགས་ར་མ་མཐོང་མཁན་རིག་དེ་ནས་དག་ས་སོ་མ་རིག་དེ་ནས་ཉེ་རང་ལ་ཅི་མཐོང་ལེ། ཚང་མའི་སང་སྔོན་ལ་དང་ JK24 News ལ་ང་ཚང་མ་བི་ལེཇ་ཀ་ལབ་མེམ་བར་ཚང་མའི་ཚོགས་ནས་ཇུ་ལེ། ཨེན་དེ་སྟིང་ནས་ང་ཞ་ཨི་ཕེསི་ཊི་ཝལ་མ་སོ་མ་བོ་ཨི་བོ་མཐོང་གི་ང་ཞ་པར་ཊི་སི་པེཊ་ཅོ་ཅེས་ལ་ཐོབ་པ་ལེ་ལེ། ཅི་ཡ་ཟེར་ན་ང་ཞ་ལུང་ནག་པ་ཨིན་པན་ཨེན་ན་ནིང་ངི་ཊའིམ་བོ་ཁེ་ན་ང་ཞ་དུ་མེ་ཅཱནས་ཁོ་རང་མ་ཐོབ། ཚོར་ཁོ་རང་མ་ཚོར་ཧ་ལ་ལེ། དེ་ཕེ་ད་ལོ་ཙི་བི་ཞིག་ཚོར་ཏེ་ན་ང་ཞ་ཨི་ཀ་པར་ཊི་སི་པེཊ་ཅོ་ཨ་ཡོངས་པིན། དེ་བོ་ང་ཞ་འཇིགས་ཤེས་སྐྱིད་པོ་ཚོར། ཨེན་ཕྱིན་ཆད་ལ་ང་ཞ་ཡང་པ་ཏ་ཆ་ཅེས་ཨིན་ཝི་ཊེ་ཤན་ཙོགས་སོ་ཨི་ཟུག་ལེབ་ཨིན་ཐོ་རེ་བ་ར་ཨེན་འོ་དེ་ཀ་བོ་ཨུ་མིད་ཅོ་ཡོད་ང་ཞ་ལེ། དེ་ནས་ནུ་མོ་ལེ་དག་ས་ཉེ་རང་དེ་ནས་ཟངས་དཀར་ང་ཏི་ཟངས་དཀར་དེ་ནས་སྤོརཊས་དང་དེ་ནས་ཉེ་རང་ང་ཏི་རྒྱན་ཆ་ནང་དེ་ནས་དེ་ན་ཨིན་ན་ཊི་ཝི་ནང་དེ་ཟུག་མ་བདེ་མོ་ཉེ་རང་ནང་དུ་དེ་ནས་ང་ཏི་ JK24 གཟིགས་མཁན་མི་མང་ཚང་མ་དེ་ནས་ང་ཏི་སྤོརཊས་ནང་ཨི་ཚང་མའི་མིང་ལ་དེ་ནས་མིང་བོ་མང་ཆེ་ལ་དེ་ནས་པ་ཏ་མེད་དེ་ནོག། དེ་ནས་ཉེ་རང་དེ་ནས་ཊི་ཝི་ནས་བཏང་སྟེ་དེ་ནས་གོན་ཆས་ཚུགས་པ་དེ་ནས་མིང་བོ་ཅི་ཅི་རིག་ནོག། དེ་ནས་ཙ་པིག་ཞིག་ང་ཞི་ JK24x7 News གཟིགས་མཁན་ལྷན་རྒྱས་ཚང་མ་ལ་ཞུ་ན། གོ་མ་དང་ང་ཞི་པར་ཕོར་མེནས་པོ་ཨི་ཟུག་བདེ་མོ་ཡོད་ཡ་ལེ། ཨེག་རི་ཀལ་ཅར་རི་གཱར་ཌིང་། ཅི་ཡ་ཟེར་ན་ང་ཞི་གི་དེ་བོ་ལྟན་ཉིན་ར་ད་སམ་མེ་ཤི་ནེ་རི་ཚང་མ་མེ་ཤི་ནའིཛ་སོང་དེ་ནོག་ཨ་ལ་ལེ། ཊེག་ཊར་ཡུཛ་ཅོ་ནོག། ཅི་ཚང་མ་ཨིན་ན་ཁུ་ལ་ཐྲེ་ཤིང་མེ་ཤིན་ཡུཛ་ཅོ་ནོག། ཕེ་ཏ་ག་ལ་མེ་ཤིན་ཡུཛ་ཅོ་ནོག། དེ་བོ་ང་ཞི་ཤོ་ཅོ་ཅེས་ཕི་ནི་ཁེ་ན་ང་ཞི་པུ་ར་ཀོ་ཤིཤ་ཅོ་ཡོད། ཨེན་ ང་རང་ཨི་ཌྲེས་པོ་ཚང་མ་ཁེ་ན་མང་ཆེ་ཛ་ཧན་ནི་ཐོང་ཁན་ནོག། ཨེན་པུ་ར་དང་མི་ཟེར་ར་ལ་ལེ་ཇེ་སེ་ཀོ་ཤན་ཙོགས་སེ་ང་དང་ཡོད་མེད་ཀྱག་པ། ཨེན་གོན་ཆས་ཙོགས་སེ་ན་ང་ཞི་མེ་ནད་ཅོས་ཏེ་ཙམ་ཅོ་ནོག་པ། འོ་མི་ཚང་མ་ད་སམ་མ་གོན་ཁན་ཙོགས་སེ་ཡང་ཅིག་ཕེ་ཤན་གྱི་ཌི་ཛའིན་བཏང་སྟེ་གོན་ཁན་ཙོགས་སེ་ཞིག་མཐོང་འདུག། ཨེན་ང་ཞི་ཊེ་ཌི་ཤ་ནལ་པོ་པྲོ་མོཊ་ཅོ་ཅེས་ང་ཞི་གི་བི་ལིས་ཀ་ལབ་བི་ཨའི་ཌི་ཡ་པོ་ཁོ་རང་ཨི་ཟུག་ཡོད་ཀི་ཊེ་ཌི་ཤ་ནལ་པྲོ་མོཊ་ཅོས་ཏེ་ཁེ་ན་ཙི་བི་ཨིན་ཀམ་ཅོ་ཅེས། ད་སམ་ཨི་བོ་མེད་ཀ་ཀི་ཚང་མ་ཨེམ་པློའི་མེནཊ་ལང་ཆེན་ཟེར་ཧ་ནི་ཏེ་གེ་རན་ཊི་བོ་མེད་ཀ་ཨ་ལ་ལེ། ང་ཞི་ཨི་བོ་ང་ཞི་གི་ཧར་ལི་ཌར་ལ་ང་ཞི་ནམ་ར་རུ་བི་ཟིཊ་ཅོ་ན་ང་ཞི་རི་ཀུ་ཨེསཊ་ཅོ་ཡེ། ང་ཞ་ཕན་ཌ་ཅིག་སལ་ཏ་ཀི་ང་ཞ་སེལཕ་སས་ཊེན་གྱུར་རན་ཧ་ལ་ལེ། ང་ཞ་ཕའི་ནན་ཤ་ལི་སི་ཊེ་བལ་གྱུར་རན་ཧ་ལ་ལེ། ཏེ་ཕེ་ང་ཞི་ཀོ་ཤིཤ་པོ་ཨི་བིན་ང་ཞི་ཊེ་ཌི་ཤ་ནལ་པྲོ་མོཊ་ཅོས་ཏེ་ང་ཞ་ཀ་མའི་ཅིག་ཅོན་ཨེན་ང་ཞ་ཚང་མ་སི་ཊེ་བལ་དེ་ཐུབ་བེན་ཧ་ལ་ལེ། ཏེ་ན་ཨིན་ལེ། ནུ་ལེ་ཏེ་ནེ་དག་ས་ཉེ་རང་མོལ་ལ་ཛད་ཊེ་ཌི་ཤ་ནལ་པྲོ་མོཊ་ཅོ་ཅེས་ཀ་ཉེ་ཞི་མང་ཆེ་ཉེ་ཞི་ནང་བ་ཨིན་ཟེར་ཏེ་ཉེ་རང་ཞུ་རག་པིན། ཏེ་ནེ་ཨི་ཟུག་ཨིན་ན་ཏེ་ནེ་ནུ་མོ་ལེ་ཏེ་ནེ་ཉེ་རང་ངི་ང་ཏི་ཟངས་དཀར་རི་གཞོན་ནུ་ཕོ་མོ་ཡོང་ཅེས་ཅན་ནི་གཞོན་ནུ་ཕོ་མོ་ཚང་མ་ཏེ་ནེ་ང་ཏི་ཟངས་དཀར་རི་ཀལ་ཅར་བོ་ཏེ་ནེ་ཙམ་ཐུབ་སྐྱོབ་སྟེ་བོར་ཅེས་པི་ཡ་ཏེ་ནེ་ཞུ་ལོན་ཚུ་ལ་ཡ་མེ་སེཇ་ཚུ་ལ་ཉེ་རང་ཆོ་ནེ་ཅི་ཞུ་ལེ། ང་ཏི་ཟངས་དཀར་ལ་ནམ་ཅིག་ཟུ་གུ་སྟོར་ཙོགས་སེ་བཏང་ན་ཨོ་ཀེ་ཞན་ཅིག་ཅི་ཞིག་ཆ་ན་ཡ་ལེ། ང་ཏང་ཇིནས་གོན་ཅེས་ཐད་འདུག་པ། ང་ཏང་སུཊ་ཕེ་ཤན་གོན་ཅེས་ཐད་འདུག་པ། ཏེ་བོ་ཀམ་པལ་སི་རི་ཞིག་ཅོ་ཉན་ཅེས་འདུག་པ་ཅེ། གོན་ཆས་ཅིག་གོན་ཏེ་ཤོད་དང་ཨ་ལ་ལེ། པད་མ་ཉན་ན་ནེ་བི་གོན་ཆས་གོན་ན་ལ་ཉན་ཅེས་མེད་ན་རེ་གོན་ཆས་ཅིག་ནམ་ཏེ་ཤོད་དང་ཨ་ལ་ལེ། ལིང་ཙེ་ཅིག་པད་དེ་ཉན་ཅེས་མེད་ན་ཀུར་ཏི་ཅིག་ནམ་ཏེ་ཤོད་དང་ཨ་ལ་ལེ། ཅི་ལོ་ནམ་ཅོག་གི་ཨ་ལི་གསེར་དང་དངུལ་འབྱོར་ར་མེད་ན་ཡང་ཅིག་ 1000 ཅིག་གོན་ཏེ་ཡོང་ན་ང་ཏང་ཀལ་ཅར་བོ་པྲོ་མོཊ་ཨོ་ཊོ་མེ་ཊིག་ལང་ཆ་ཅེས་འདུག་པ་ཀི། वो कोशिश करना नहीं पड़ेगा, ལང་ཨོ་ཊོ་མེ་ཊིག་ཆ་ཅེས་འདུག་པ། འོ་ཙུག་ཅིག་ངས་ཚང་མ་མེ་སེཇ་ཨིན། ཨེན་ང་ནམ་ཅིག་ན་1000 ཅིག་ཤོད་ད་ལ་ཨེན་རིན་པོ་ཆེ་ཙོགས་ཕེབས་པ་ཡོད་ན་ཨེན་ང་ཏེ་བོ་ང་རང་ཞ་ཏང་ཀོ་ཤིཤ་ཡོད། मैं थोड़ा यूनिक बन के आती हूँ। ཨེན་ཀལ་ཅར་मैं हर कहीं ང་ཨི་ལ་ཨི་ཟུག་ཨི་ཚང་མ་གོན་ཅེས་ཀི་ཀོ་ཤིཤ་ཡོད་ད་ལེ། ཨེན་ང་ཞ་ཚང་མའི་གི་འོ་ན་མོ་ཊོ་ཨིན། ང་ཞ་ཊེ་ཌི་ཤ་ནལ་པྲོ་མོཊ་ཅོ་ཅེས་ཨེན उसके साथ सेल्फ सस्टेन གྱུར་ཅེས། ཨེན thank you. Thank you ལེ། ང་ཅག་མཉམ་པོ་ཏེ་ནེ་ཨེ་ཀ་ཨ་ཅོ་ལེ་ཁོང་སྐྱོད་དོ། ཏེ་ནེ་ཁོང་དག་ས་ཟངས་དཀར་རི་བི་ཤུ་ཡུལ་ལྗོངས་ནེ་ཏེ་ནེ་བཞུགས་ནོག། ཏེ་ནེ་ཁོང་ལ་དག་ས་ཟངས་དཀར་ནེ་ཏེ་ནེ་ཀལ་ཅར་ཟངས་དཀར་རི་ཀལ་ཅར་བོ་སྐྱོབ་སྟེ་བོར་ཅེས་ཀ་ཏེ་ནེ་ཟངས་དཀར་ནང་ལ་ཏེ་ནེ་ཁོང་ལ་ཏེ་ནེ་ཨེ་ཝར་ཌ་མང་པོ་ཞིག་ག་ཏེ་ནེ་ཁོང་གི་ནམས་ཏེ་ནོག། ཏེ་ནེ་ཨི་ན་ཐོག་ཀ་ཏེ་ནེ་ཁོང་དུས་རྒྱུན་ཏེ་ནེ་ཟངས་དཀར་རི་ཨི་ན་ཊི་ཝི་ནང་ཨི་ན་གོན་ཆས་གུན་ནེ་ཏེ་ནེ་བཞུགས་སེ་ནི་ནོག། ཏེ་ནེ་ཨ་ཅོ་ལེ་ཏེ་ནེ་གོ་མ་རང་ད་ཉེ་རང་ལ་ངེ་ཞི་ JK24x7 News ལ་དྭགས་ནང་སྐྱོད་ཅེས་ལ་ཏེ་ནེ་ཉེ་རང་ལ་དགའ་བསུ་ན་མཉམ་པོ་ཏེ་ནེ་ཐུགས་རྗེ་ཆེ་ཞུ་ནི། ཏེ་ནེ་ཨ་ཅོ་ལེ་ཏེ་ནེ་གོ་མ་རང་ད་ཉེ་རང་ངི་མིང་བོ་ངེ་ཞི་ JK24x7 News ལ་དྭགས་གཟིགས་མཁན་ཚང་མ་ཏེ་ནེ་ཉེ་རང་མིང་དང་ཏེ་ནེ་ངོ་སྤྲོད་ཆུང་ཅིག་ཏེ་ནེ་ཉེ་རང་ས། ཀ་ས་ལེ་ངའི་མིང་ལ་ཏེ་ཐུགས་རྗེ་རྒྱ་མཚོ་ཟེར་ཤེས་ལེ། ཏེ་ང་ཟངས་དཀར་བི་ཤུ་ཞུ་དེ་ལེ། ཀ་ས་ཏེ་ནེ་ཁོ་ཁྱེར་ནང་ལ་ཀལ་ཅར་བོ་མ་ནེ་མ་བདེ་མོ་འདུག། དག་ས་ལ་དྭགས་པ་སྐྱོད་འདུག། ཏེ་ནེ་སྤི་ཏི་པ་སྐྱོད་འདུག། ཁུ་ནུ་པ་འདུག། ཏེ་ནེ་ཀར་གིལ་ནེ་འདུག། ཏེ་ནེ་མ་ནེ་མ་མང་པོ་མི་མང་མང་པོ་སྐྱོད་དེ་འདུག། ཏེ་ནེ་ཟངས་དཀར་ཕེ་སི་ཊི་ཝལ་བཙུགས་ཅེས་ཁོ་རང་མི་ཁོ་རང་དང་པོ་བཙུགས་མཁན་མི་ཞིག་ཐང་མཁན་མི་མ་ནེ་ཤོ་བ་ཡིན། ཡིན་ན་ཟངས་དཀར་མི་ཡོད་མེད་སོང་ཏེ་ལ་ཏེ་ནེ་མང་ཉུང་ང་ཞ་མ་ནེ་ར་ཤན་དོ་ཅེ་བེ་ནེ་ཙོགས་ཤིག་ཙུ་རི་ཟུག་མ་ནེ་མ་དེ་དེ་ག་ལ་ཐོབ་འདུག། ཡིན་ན་ང་ཞ་ལྟ་ཡོད་མཁན་ལ་ལྟ་དེ་ག་མ་དེ་ཐོབ་འདུག། ཡ་ཡོད་མཁན་ལ་ཡ་དང་མ་དེ་ཐོབ་འདུག། ཏེ་ནེ་ཨ་མ་ཚོགས་པ་གུན་ལ་ཏེ་ནེ་ཁོང་ངོ་ལ་ཧོ་སི་ཊེལ་ངན་པོ་མ་དེ་ཐོབ་འདུག། ཏེ་ནེ་མ་ནེ་ང་ཞི་ཟངས་དཀར་ནང་ལ་ཀལ་ཅར་བཙུགས་མཁན་མི་ཁོ་རང་དང་པོ་མི་ཞིག་སི་ཀིམ་ལིང་མཁན་མི་མ་དྲག་པོ་ཡིན། ང་ཞི་ཟངས་དཀར་ནང་ལ་ཁྱོང་ཁྱོད་མཁན་པོ་དོ་མ་ནེ་པོ་ཁྱོ་ཨ་ནེ་མི་ཚང་མ་ཏེ་ནེ་མ་ཧྲན་ཏེ་ཏེ་ནེ་ང་ཞ་བེང་ནི་སི་རྒྱ་ལ་ཆེ་རུ་ཨ་མ་ཁོ་རང་རྒྱ་ལ་ཆེ་ཧོ་སི་ཊེལ་རྒྱ་ལ་འགྲུལ་འདུག། ཏེ་ནེ་ག་རི་པོ་ན་ཡོང་གོ་རྒྱ་ལ་ཀི་རེ་རྒྱ་ལ་ཡོང་འདུག། མ་ནེ་ཡོ་ཀལ་ཅར་པོ་མ་བཙུགས་སོ་ཡི་ཕེ་སི་ཊི་ཝལ་པོ་མ་བཙུགས་པས་ན་ང་ཞ་ཅང་ཡོང་གོ་ཡོད་དམ་ཞིག་མི་ནུག། ཡོ་མ་རྒྱ་ལ་བཙུགས་སེ་བཙུགས་མཁན་མི་མང་ཁོ་རང་མ་ང་ཅེ་ངོ་དང་པོ་མི་ཞིག་བསམ་པ་བཏང་མཁན་མི་ཏེ་ནེ་ཟངས་དཀར་ཁོ་ལ་མ་ནེ་ཁོ་གི་ཀལ་ཅར་པོ་མ་ནེ་ཉོམ་མ་བཅུག་གོ་ལ། ཏེ་ནེ་ཅ་བའི་ཞུ་གོ་ཤེས་མ་ཁག་ཅིག་འདུག། གོར་མེན་བཀའ་དྲིན་ཅན་ནེ་ཏེ་ནེ་ཕུན་ཚོགས་བཀྲ་ཤིས་དང་ཏེ་ནེ་ཀར་གིལ་སེ་སི་ང་ཞ་མ་ནེ་ཆུ་མ་ཁྱོ་བ་བྱུང་། སང་ཐོ་ནེ་ཏེ་ནེ་ང་ཞ་རྒན་ལ་ད་འོ་དོ་ལ་ང་ཞ་ཡིན་ཚང་མ་དོ་ནེ་མ་ནེ་ཡིན་དག་པ་བཀྲ་ཤིས་བདེ་ལེགས་ཡིན། ཟངས་དཀར་ཚང་མ་སང་སྡུག་པོ་དོ་དེ་རིང་ང་ཞ་ཉི་མ་ཤར་བྱུང་ཁོང་པའི་བཀའ་དྲིན་ལ། མ་ཕུན་ཚོགས་བཀྲ་ཤིས་མ་ཁྱོ་བ་ཅན་ནེ་མི་ཞིག་བྱུང་། དེ་རིང་ང་ཞ་ཟངས་དཀར་ནང་ལ་ཀར་ཆུ་མེད་མཁན་ནི་ཇ་གའི་ནང་ལ་དེ་རིང་གཏན་དེ་ཆུ་སལ་ང་ཞ་མ་སྐྱིད་པོ་སང་དང་ཁོང་ཟངས་དཀར་ར་སྤྲད་མ་ཁ་ང་ཞ་ལེབ་མ་ཁྱུད་ཉི་མ་ག་ཤེས་པའི་ཇ་ང་ཞ་སོ་ལ་ནེ་པ་ལན་ཐོང་མ་ཐེ་ང་ཞ་དན་ཏྲ་ག་ལ་ཟུག་མ་ཐོང་། སོ་ལ་དེ་མ་ཆུ་མ་ཡ་ལ་ཤེས་དང་ཞིག་ཟངས་དཀར་ལ་ཅེ་དེ་ནེ་ཀར་ཡུལ་ཆུ་མེད་སའི་ཡུལ་གུན་ལ་དེ་ནེ་ཁོང་ཡུ་ཟུག་ཡང་པོ་རོ་རམ་མཛད་ན་ཆུ་ཕི་མ་ཡེ་ཕན་ཐོགས་རྒྱལ་འདུག། དེ་ནེ་ཁོང་ས་པའི་ཀར་གིལ་སེ་སི་མ་ང་ཅེ་ཅུ་ཟེར་ཡུལ་ལ། དེ་ནེ་ཨ་ཅོ་ལེ་དེ་ནེ་དག་ས་ཉེ་རང་ལ་དེ་ནེ་ཀལ་ཅར་མི་མང་ལ་ཉེ་ཞ་གཟིགས་ར་ཕུལ་ཅེས་ཟེར་དེ་ནེ་དུས་སྐབས་ཟེར་ན་དེ་ནེ་མོ་ཀ་ཟེར་ན་ཉེ་རང་ལ་མ་ཐོབ་ནོག། དེ་ནེ་ཡིན་ནའང་དེ་ནེ་དག་ས་ཉེ་རང་ཨི་ཟུག་ཟངས་དཀར་རི་དེ་ནེ་ནམ་ཟླ་བདེ་མོ་ནང་དེ་ནེ་ནམ་ཟླ་ཟངས་དཀར་ཀལ་ཅར་ཉེ་རང་དེ་ནེ་མི་མང་ལ་དེ་ནེ་སྟན་ན་འཇིག་ད་ཡིན་ནོག། དེ་ནེ་སྟིང་མཇུག་པོ་ཀ་དེ་ནེ་ཉེ་རང་ང་ཏི་ཟངས་དཀར་རི་གཞོན་ནུ་ཕོ་མོ་གུན་ལ་དེ་ནེ་ཞུ་ལོན་ཚུ་ལ་ཅི་ཞུ་ལེ། ང་ཏི་ཟངས་དཀར་རི་ཀལ་ཅར་ཚང་མ་ལམ་ལུགས་སྲོལ་ཚང་མ་དེ་ནེ་སྐྱོབ་སྟེ་བོར་ཤེས་སི་ཙམ་ཞིག་དེ་ནེ་ཡིན་ན་ཟ་རུ་རི་འདུག་ལེ། ཟངས་དཀར་རི་ཀལ་ཅར་བོ་སྐྱོབ་ཐོབ་ཤེས་མ་ཁག་ཅན་ནོག་ལོ། དེ་ནི་མ་ནི་ཟངས་དཀར་རི་ཀལ་ཅར་བོ་ཉམས་ཆ་ན་དེ་ནི་མ་དཀའ་སོ་ནོག། དེ་ནི་ཟངས་དཀར་རི་ཁོ་རང་ལ་ལུ་ཁོ་རང་བོ་མ་ནི་དྲག་པོ་ནོག། ཉེ་ར་ཨི་ཙིག་མ་དེ་ཅིག་ན་མ་ནི་ལུང་སོ་མང་པོ་བཏང་ཅེས། དེ་ནི་གནམ་ཐིག་སོང་ཅེས་ཆར་པ་བཏང་ཅེས་མ་ལ་ལུ་དེ་མ་ནོག། ཨི་ཀལ་ཅར་བོ་ཉམས་ཏེ་མ་བཅུག་འདུག་ན་མ་བདེ་མོ་འདུག་ཅེས། དེ་རིང་དང་དེ་རིང་ཀུན་མ་ན་ཐལ་བ་མེད་མཁན་མ་ན་གནམ་ལ་སང་པོ་མ་སྐྱིད་པོ་འདུག། ཅི་ཟེར་ན་ཨི་ཀལ་ཅར་བོ་འཛོམས་པ་ས་ནི་ལ་ལུ་ཚང་མ་ལུས་ཡང་སེམས་ཅོ་ཁ་ནི་མ་ནི་སེམས་སྐྱིད་པོ་ཆ་ནོག་པ། མ་ན་མན་ཁན་ནི་གོ་ལ་གོན་མན་ཁན་ནི་མི་འདྲ་མི་འདྲ་ཅོ་ན་དེ་ནི་མ་ནི་པ་ལུན་ཁྲ་མོ་གོན་ཙོག། དེ་ནི་མ་ནི་མི་འདྲ་མི་འདྲ་གོན་ན་དོ་ང་ཞི་ལ་ལུ་ཚང་མ་ཟེར་མ་ནོག། ཟངས་དཀར་ན་ལ་འོ་མ་ཕེ་ཅོལ་པོ་མ་ནི་ཡ་ལ་འདུག། ཡིན་ན་ཟངས་དཀར་ཀལ་ཅར་བོ་མ་ནི་ཉམས་བཅུག་ཤིག་མ་ནོག་ལེ། ཡིན་ན་ཡོང་ཅེས་ཅན་ནི་ཕྲུ་གུ་ད་རུང་ཡིན་ན་ང་ཞ་ང་ད་རུང་ནམ་རྒྱུན་གོན་ཏེ་འགྲུལ་ཡོད། ཡིན་ན་གོན་དགོས་ཤེས་ང་ཅི་གོན་ཏེ་ནོག་ཟེར་ན་ཀ་ཤེས་རིག་པོ་ཉམས་ཆ་ཅིག་འདུག་བསམ་ཏེ་གོན་ཏེ། ང་ཅང་གོན་དགོས་ཤེས་ཁོ་ཤི་མེད་ཀ། ད་ཡི་ཕྲུ་གུ་ལ་མཐོང་སྟེ་ཨེ་མེ་མེ་ཡི་ཟུག་ཤིག་གོན་ཏེ་འགྲུལ་འདུག་ཟེར་མཁན་བྱུང་ན། ཨེ་ཨ་ཞང་ལེ་ཡི་ཟུག་གོན་ཏེ་འགྲུལ་འདུག་ཟེར་མཁན་བྱུང་ན་བསམ་ཡོད། གོན་ན་ང་ཀ་རུ་ཆ་ན་དེ་རིང་ང་བྱང་ཐང་སོང་། ང་ལ་དྭགས་སོང་། ང་ཅ་དར་ནི་སོང་། ཅང་གྲང་མོ་ཟེར་ཡོང་མི་འདུག། ང་ཡི་ལོ 15 20 སོང་ཏི་བི་གོན་ཏེ་ཅ་དར་ཏྲེག་མང་པོ་ཅོས་ཅང་ནམ་ཅོ་ཨང་ཕི་ཏེ་མི་འདུག། ཅང་ཆ་མི་འདུག། ཉེ་རང་མ་ནི་ཅང་པོ་ལོན་ཆ་མི་འདུག། ཀལ་ཅར་རྒྱུད་དུ་ཡོང་ན་ཁོ་རང་ཁོ་རང་སོ་དེན་གྱི་འདུག། གལ་ཏེ་མ་གྲང་མོ་མང་པོ་ཡོང་ན་ཧུན་ལེ་ཡི་ཟུག་ལ་ཁོ་ཐབ་ཏུ་གོན་ན་ཅང་དྲོན་མོ་ཅོས་ཅང་ང་དང་ཅོ་ཐབ་ཡོད་དེ་ནོག་པ། མདང་དེ་ནི་དེ་ཁ་དང་མ་ནི་མི་འདྲ་མི་འདྲ་ཅོས་སོ་མ་འོ་དོ་མ་ག་ལེ་འདུག་ཉ། ཨེ་སྔན་མེ་ཡིན་ན་ཁྲིམས་མོ་འདུག་ཤིག་མ་ཁག་ཅན་འདུག། ཡོང་ཅེས་ཅན་ཕྲུ་གུ་དེ་ནི་སྔན་མེ་གོ་ལ་གོན་ཏེ་འགྲུལ་ན། དེ་ནི་ཡབ་ལོག་ནས་ཡོང་མཁན་ནི་མི་ཕྱི་རྒྱལ་ལས་ཡོང་མཁན་དེ་ནི་མ་ཀར་གིལ་ལས་ཡོང་ཡ་ཀ་ནས་ཡོང་མཁན་ཁྲིམས་པོ་བདེ་མོ་མཐོང་ནོག་པ་ལེ། ཉ་ཟངས་དཀར་རི་ཁྲིམས་པོ་མ་བདེ་མོ་མཐོང་ནོག། ཨེ་ཟངས་དཀར་རི་ཡུལ་བའི་གནས་ཚུལ་ཞིག་འདུག་ཨ་ལ། སྔན་མེ་ཀལ་ཅར་མ་ཞིག་གི་འདུག། ཡོད་འདེད་དགོས་ཤེས་ནོག་ཟེར་མཁན་པོ་དེ་རིང་ཕྲུ་གུ་ལ་ཉེ་རང་ལྟེ་ཀ་ཞོན་ཉེ་མི་འདུག། ཀལ་དེ་མ་ནི། ས་ཀ་ཞོན་ནས་ཅིག་ན་བེ་རེག་པོ་ཀའོ་ནོག་ཟེར་འདུག། ད་ཕྲུ་གུ་ལ་ཧྲབ་པོ་ཤེས་ཟེར་མི་འདུག། བེ་རེག་ཟེར་བ་བེ་རེག་པོ། ཧྲབ་པོ་ལ་བེ་རེག་ཟེར་འདུག། དེ་ནི་མ་དཀའ་སོ་འདུག་པ། ཉེ་རང་ཡོད་ཚང་མ་ཅབ་ཅེས་མ་ཤེས་ན་ལུ་མི་ཁྲིམས་པོ་ཚང་མ་ཞིག་བྱས་ན་དེ་ནི་ཟངས་དཀར་རི་ཁྲིམས་པོ་ལུས་ཤེས་འདུག་མི་འདུག། མ་ཧ་མོ་འདུག་ཉ། ཡོང་ཅེས་ཅན་ནི་ཕྲུ་གུ་དེ་རུ་ང་དང་རྟ་བཙོང་འོ་ཤེས་མ་ནོག། རྟ་བཅང་འོ་ཤེས་ནོག། གཡག་བཙོང་འོ་ཤེས་མ་ཡང་བཅང་འོ་ཤེས་ནོག། དེ་ནི་གོར་མེན་ཆོ་ན་ང་ཅག་མང་ཉུང་རྟ་གཡག་ཧྲ་ལྷན་འོ་ལ་ང་ཅག་པེ་ནང་མང་ཉུང་ཐོབ་འོ་ཤེས་ནོག། མན་ན་ང་ཅག་དུས་ཅི་ཐོག་སེ་ང་ཅག་མ་དཀའ་ལས་ཧ་མོ་ཐོང་། ས་ཏོག་ཏོག་གི་ན་ས་དང་ལ་མེད་ཤིང་སྨ་སྐམ། དེ་ནི་ང་ཅག་གཡག་པོ་ཀ་ནས་ཧྲ་ལེ་རྟ་ཀ་ནས་ཧྲ་ལེ། གོར་མེན་ཆོ་ན་ང་ཅག་ས་ཅི་མ་དེ་དང་འོ་ཤེས་ང་ཅག་ཅེས་དེ་ནི་རྟ་གཡག་ཧྲ་ལེ་ལ། དོ་ང་ཅག་མ་ཁག་ཅན་དུ་ང་ཅག་ལུང་པའི་ནང་ལ་མ་ནི་ཡ་འདི་ཅང་དེ་མེད་ན་ང་ཅག་ཉན་ཅེས་མེད། ཅི་ཟེར་ན་རྟ་དང་མཉམ་པོ་ང་ཅག་ལ་ཤོ་ཅི་ཅི་གོ་གཡག་དང་མཉམ་པོ་ང་ཅག་ཞིང་མོ་ཅི་ཅན་ཅི་གོ་སུའི་ཊྲག་ཊར་ཐར་ཆེ་གོ་སུའི་ཊྲག་ཊར་ཐར་ཆེ་མེད། ལྷན་རྒྱས་དེ་ནས་དག་ས་ང་ཞའི་ཆེ་ནལ་བརྒྱུད་དེ་ཉེ་ཞ་ཚུགས་པ་དེ་ནས་ལ་དྭགས་ཡུལ་ལྗོངས་སོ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 ་ནས་དེ་ནས་ཀལ་ཅར་གཟིགས་ར་ཕུལ་མཁན་ཀ་ཁེ་ན་དེ་ནས་ཟངས་དཀར་རི་ལ་དྭགས་ཀྱི་དེ་ནས་མེ་ག་ཕེ་སི་ཊི་ཝལ་ནང་ལ་དེ་ནས་སྐྱོད་མཁན་ཨར་ཊིསི་ཚང་མས་དེ་ནས་ཟངས་དཀར་རི་ཕེ་སི་ཊི་ཝལ་ཐོག་གི་དེ་ནས་ཀ་ཟུག་ཏེ་དེ་ནས་ཁོང་པའི་བསམ་འཆར་དུ་ཚང་མ་ཉེ་ཞ་ཚུགས་པ་དེ་ཚ་གཟིགས་ར་ཕུལ་བའི་དེ་ནས་དག་ས་ཡང་སྐྱར་དེ་ནས་ང་ཅག་མཉམ་པོ་དེ་ནས་ཀ་རྣམ་རྒྱལ་རྡོ་རྗེ་ང་ཅག་མཉམ་པོ་ཐུག་སོང་། དེ་ནས་ཁོང་དེ་ནས་གླེ་ནས་སྐྱོད་དེ་ནོག། དེ་ནས་ཁོང་པའི་ཀལ་ཅར་ཊུར་བརྒྱུད་དེ་དེ་ནས་མདང་དང་དེ་རིང་དེ་རིང་ཞག་གཉིས་པའི་ཞག་དེ་ནས་ཁོང་པའི་ཀལ་ཅར་སོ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 ་དེ་ནས་མི་མང་ཚང་མ་དེ་ནས་གཟིགས་ར་ཕུལ། ཀ་ལེ་དེ་ནས་གོ་མ་རང་ད་ཉེ་རང་ལ་ངེད་ཀྱི་གནས་ཚུལ་ན་སྐྱོད་དེ་ཨི་སྐོར་ལ་ཞུ་ཅེས་ལ་ཀ་ལེ་ཉེ་རང་ལ་དགའ་བསུ་ན་མཉམ་པོ་དེ་ནས་ཐུགས་རྗེ་ཆེ་ཞུ་ཀ་ལེ། དེ་ནས་ཡང་དེ་ནས་ཉེ་རང་གཉིས་ཚང་མ་ལ་དེ་ནས་ང་ཡ་དེ་ནས་གླེ་ནས་ཡོང་མཁན་ཨར་ཊིསི་ཚང་མའི་ཕྱོགས་ནས་དེ་ནས་ཐུགས་རྗེ་ཆེ་ཞུ། ཅི་ཟེར་ན། ཀ་ལེ་དེ་ནས་གོ་མ་རང་ད་དེ་ནས་ཉེ་རང་ལ་ཟངས་དཀར་རི་མེ་ག་ཞག་གཉིས་རིང་དེ་ནས་ཟངས་དཀར་མེ་ག་ཕེ་སི་ཊི་ཝལ་བོ་དེ་ནས་ཉེ་རང་ལ་ཀ་ཟུག་ཞིག་ཚོར། དེ་ནས་མཉམ་པོ་ཟངས་དཀར་ཉེ་རང་ཀ་ཟུག་ཞིག་ཚོར་རེ། དེ་ནས་ཨི་ཟངས་དཀར་རི་ཞག་གཉིས་སི་དེ་ནས་མེ་ག་ཕེ་སི་ཊི་ཝལ་ལི་དེ་ནས་རིང་ལ་དེ་ནས་ཉེ་རང་ལ་ཀ་ཟུག་དེ་ནས་ཨེགས་པི་རི་ཡེན་སི་ཞིག་གི་དེ་ནས་ཐོབ། ཀ་ལེ་ཐུགས་རྗེ་ཆེ། བདེན་པ་དེ་ནས་ང་རང་དེ་ནས་ཟངས་དཀར་ལ་དེ་ནས་དང་པོ་རང་སླེབས་ཏེ་བདེན་པ་མ་ནི་ཀ་ལོ་སྟ་རང་མ་ནི་མ་དེ་ནས་རྒྱ་གར་བདེ་མོ་ནང་མ་ནི་སྔོན་པོ་ནང་ཧ་ལས་ཤེས་འདུག། ཡིན་ནའང་དེ་ནས་ཡར་ལ་མང་ང་ལྡེ་མོ་བྱུང་། དེ་ནས་ང་དག་ས་ཀལ་ཅར་ཨེ་ཀ་ཌེ་མི་ཕྱོགས་ནས་དེ་ནས་ཀ་ང་དེ་ནས་ང་ཡ་ར་དེ་ནས་ཀལ་ཅར་ཅིག་པར་ཕོརམ་ཅོ་དེ་ནས་ང་ཅག་ཨི་ཀ་སླེབས། བདེན་པ་དེ་ནས་ཟངས་དཀར་རི་མི་མང་ནང་དེ་ནས་མ་ནི་ཟངས་དཀར་རི་ཞག་གཉིས་སི་ཕེ་སི་ཊི་ཝལ་མིན་ན་ང་ཅག་ཚང་མ་དེ་ནས་ཨར་ཊིསི་མང་པོ་ནང་ཐུགས་རྗེ་ཆེ། ང་ཡ་སྐབས་སང་ཐོབ་ཡ་ལེ། དེ་བདེན་པ་ང་ཅག་དེ་ནས་ངའི་ཚང་མའི་སང་དེ་ནས་ཁག་ཅན་པོ་དེ་ནས་ཀལ་ཅར་ཨེ་ཀ་ཌེ་མི་དེ་ནས་ཟངས་དཀར་རི་ཀ་ནས་སྐབས་ཤིག་དེ་ནས་ང་ཅག་ཁོང་ནས་བོད་ད་ཚང་མ་ལ་ང་ཡ་ཚང་མའི་ཕྱོགས་དེ་ནས་ཀལ་ཅར་ཚང་མ་ལ་དེ་ནས་སྙིང་ནས་ཐུགས་རྗེ་ཆེ་ཞུ་ཅེས་ཡིན། བདེན་པ་མ་ཞག་གཉིས་པོ་མ་སྐྱིད་པོ་སོང་ཀ་ས་ཀ་ལེ། ཀ་ལེ་དེ་ནས་དག་ས་ཨི་ཞག་གཉིས་སི་རིང་ནང་ལ་དེ་ནས་ཟངས་དཀར་མེ་ག་ཕེ་སི་ཊི་ཝལ་ནང་ལ་ཉེ་ཞའི་གླེ་ནས་དེ་ནས་ཨེ་ཀ་མི་མང་ཚང་མ་དེ་ནས་ཀ་ཟུག་ཀལ་ཅར་རི་དེ་ནས་ཞག་གཉིས་རིང་ལ་ཉེ་ཞའི་གཟིགས་ར། ང་ཅག་ཕྱོགས་ནས་མང་ཆེ་ང་ཅག་དེ་ནས་ཀལ་ཅར་བོ་ཨི་ཀ་ང་ཅག་ཡིན་ད་ང་ན་མང་པོ་ཡོད་པིན་ཡ་ལེ། དེ་ནས་ང་ཅག་དུས་སྐབས་མང་པོ་མ་ཐོབ། དེ་ནས་ཨའི་ཊེམ་གཉིས་ཙོགས་ཤིག་མ་ནི་ང་ཨི་ཀ་སྟན་མ་ཐུབ། དེ་བས་ན་ང་ཅག་དེ་ནས་ཞབས་རིག་དེ་ནས་ང་མ་ཞག་ནས་ང་ཞབས་རོ་དེ་ནས་ཨི་ཀ་པར་ཕོརམ་ཅོས་པིན་ཡ་ལེ། དེ་སྟིང་མ་དེ་ནས་སྟིང་མ་ཞག་ག་དེ་ནས་ང་ཅག་ཡང་སི་པའི་སི་དེ་ཞིག་དེ་བོ་མི་མང་ལྷན་རྒྱས་ལ་བདེན་པ་དེ་ནས་མ་ལྡེ་མོ་དེ་བོ་ཁོང་ལ་གཟིགས་ཏེ་ཁོང་མ་ནི་ཕྱག་ལ་མང་པོ་སལ་ཀ་ས་ཀ་ལེ། ཀ་ལེ་དེ་ནས་ཉེ་རང་དག་ས་ཅི་ཞུ་ལེ་ཟངས་དཀར་མེ་ག་ཕེ་སི་ཊི་ཝལ་ནང་ལ་དེ་ནས་དག་ས་ཉེ་རང་གོ་མ་རང་སྐྱོད་དོ་ནོ། དེ་ནས་ལ་དྭགས་ནས་དེ་ནས་ང་དེ་ལ་དྭགས་ཡུལ་ལྗོངས་སོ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 ་ནས་དེ་ནས་མི་མང་པོ་ཞིག་ཡོད་དོ། དེ་ནས་ང་ལ་དེ་ནས་ལ་དྭགས་ཟངས་དཀར་ཕེ་སི་ཊི་ཝལ་ནང་ལ་ཆེན་ཟེར་མཁན་ཙོགས་ཤིག་དེ་ནས་ཁོང་པ་དེ་ནས་ཉེ་རང་ཕྱོགས་ནས་དེ་ནས་ཞུ་ལོན་ཚུལ་ལ་ཉེ་རང་ཟངས་དཀར་ཀ་ཟུག་ཞིག་འདུག། ཡང་ཨི་མེ་ག་ཕེ་སི་ཊི་ཝལ་ལི་བོ་ཁྱེད་ན་ཀ་ཟུག་ཞིག་ཟངས་དཀར་ལ་འདུག། དེ་ནས་ཞུ་ལོན་ཚུལ་ལ་ཉེ་ ཉེ་རང་ཁོ་པ་ཅི་ཞུ། བདེན་པ་ཡ་ལེ། ཏེ་ང་ཏང་ཨི་མེ་ག་ཕེསི་ཊི་ཝལ་ཙོགས་ཀུན་ཨི་ཙོགས་ཀུན་བདེན་པ་ཏེ་ནེ་ང་ཏང་ལོ་པ་ལོ་པ་རྒྱས་ས་ཏེ་ནེ་ཅོ་ཅེས་ཟད་ན་ཏེ་ནེ་ཟངས་དཀར་རི་ན་ང་ཏང་ཊུ་རི་ཛམ་མི་ཐོག་ནེ་འགྲོ་ཀ་ཟུག་ཞིག་འགྲོ་བདེན་པ་མ་དྲག་པོ་སྐྱོད་ཅེས་འདུག། ཅི་ཟེར་ན་ཟངས་དཀར་རི་ཡུལ་པོ་ཁོ་རང་ཏེ་ནེ་མ་ནེ་ང་རང་མཐོང་ཟེ་ཀ་ད་ང་ཇ་ག་དགོན་པ་མང་ཉུང་ང་དེ་རིང་མཇལ་ལ་ཆ་ཅེས་སྐབས་སུ་བེ་ལེ། བདེན་པ་ང་ཏང་ཨི་ཕེསི་ཊི་ཝལ་ཀུན་མང་སང་མང་ཟད་ན་ཟངས་དཀར་ན་ཏེ་ནེ་མ་དྲག་པོ་སྐྱོད་ཅེས་འདུག་འདུག་ཞིག་ངའི་བསམ་པའི་སྐར་ཅིག། ཐུགས་རྗེ་ཆེ་ག་ལེ། ཏེ་ནེ་ཉེ་རང་སྐྱོད་དེ་ཏེ་ནེ་ཨི་སྐོར་ལ་ཞུ་ཅེས་ལ་ལེ། ཐུགས་རྗེ་ཆེ། ལྷན་རྒྱས་ཏེ་ནེ་དག་ས་ང་ཞ་མཉམ་པོ་ཏེ་ནེ་ལེན་ནེ་སྐྱོད་དེ་ཁོང་རྣམ་རྒྱལ་རྡོ་རྗེ་ག་ལེ། ཏེ་ནེ་ཁོང་ཨེ་ཀ་སྐྱོད་དེ་ཡོད་པིན། ཏེ་ནེ་ཁོང་ངི་ཀལ་ཅར་ཊུ་རུཔ་སྐྱོད་དེ་ཏེ་ནེ་ཟངས་དཀར་ནང་ལ་ཏེ་ནེ་ཟངས་དཀར་རི་ཞག་གཉིས་སི་རིང་ཏེ་ནེ་མེ་ག་ཕེསི་ཊི་ཝལ་ནང་ལ་ཏེ་ནེ་ཁོང་པེ་ཏེ་ནེ་ཟངས་དཀར་མི་མང་ཚང་མ་ཏེ་ནེ་ཨེ་ཀ་སྐུ་མགྲོན་པ་ཙམ་ཞིག་སྐྱོད་མཁན་ཚང་མ་ཏེ་ནེ་ཁོང་པེ་ཀལ་ཅར་བརྒྱུད་དེ་ཏེ་ནེ་ཨེན་ཊར་ཊེན་ཅོན་ཅིག་ད་ཨིན་ནོག། ཏེ་ནེ་ཨི་སྟིང་ནེ་ཏེ་ནེ་ཡང་ཟངས་དཀར་ལ་སྐྱོད་མཁན་ཨར་ཊིསྚ་སོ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 འི་ཏེ་ནེ་བསམ་འཆར་ཀུན་ཀ་བོ་ཁྱེར་ན་ཏེ་ནེ་ཟངས་དཀར་མེ་ག་ཕེསི་ཊི་ཝལ་ཐོག་ཀ་ཨིན་འགྲོ་ཏེ་ནེ་ཟངས་དཀར་ཐོག་ཀ་ཨིན་འགྲོ་ཚང་མ་ཉེ་ཞ་ཚུགས་པ་ལེབ་ཐུབ་ཅེས་སི་བརྩོན་འགྲུས་ཨིན། ཏེ་ནེ་ཏེ་ཚུགས་པ་ང་ཞའི་ཅེ་ནལ་མཉམ་པོ་ཐུགས་ཏེ་བཞུགས་ས་མཛད། JK24/7 News Zanskar Ladakh། ད་ཏེ་ནེ་ང་ཞ་མཉམ་པོ་ཏེ་ནེ་ཧི་མ་ཅལ་སའིཌ་ནེ་ཏེ་ནེ་སྤི་ཏི་ནེ་ཁོང་པ་ཨར་ཊིསྚ་གཉིས་ང་མཉམ་པོ་བཞུགས་སེ་ཡོད། ཏེ་ནེ་ཁོང་པ་ཏེ་ནེ་ཟངས་དཀར་ལ་ཏེ་ནེ་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་ཏེ་ནེ་ཁོང་པེ་སྤི་ཏི་ནེ་ཏེ་ནེ་ཨེ་ཀ་ཀལ་ཅར་གཟིགས་ར་ཕུལ་ཅེས་ཕི་ཡ་ཏེ་ནེ་ཁྱོངས་ནོག། ཏེ་ནེ་གོ་མ་རང་ད་ཨ་ནེ་ལེ་ཉེ་ཞ་གཉིས་ཀ་ཏེ་ནེ་ང་ཞའི་ JK24/7 News Ladakh ནང་སྐྱོད་དེ་ཏེ་ནེ་ཨི་སྐོར་ལ་ཞུ་ཅེས་ལ་ཉེ་ཞ་གཉིས་ཀ་ཏེ་ནེ་དགའ་བསུ་ཞུ། ཐུགས་རྗེ་ཆེ་ཞུ་ཇུ་ལེ་ལ། ཇུ་ལེ། ཏེ་ནེ་ཊང་ཀར་ང་ནི་ཊང་ཀར་ན་ཨིན། སྤི་ཏི་ཊང་ཀར་དགོན་པ་ན་ཨིན། ནི་ཟངས་དཀར་མི་ནང་མི་ཏེ་བདེ་མོ་སྐྱིད་པོ་ཡག་པོ་བྱུང་བྱུང་། སེམས་ཇོ་ཇེ་བདེ་མོ་མི་ནང་ཡག་པོ་འདུག། བདེ་མོ་མི་ནང་འདུག། ང་ཇེ་ཊང་ཀར་ན་དང་ཁ་ན་ཤ་ལེབ་སོང་དང་ 7 དེ་རིང་ 7 མི་ནང་བདེ་མོ་ར་གྲ་སྒྲིག་ཡོང་སེ་ན་གྲ་སྒྲིག་དང་ཏེ་བདེ་མོ་མི་ནང་མི་ཏེ་བླ་མ་བཟང་པོ་ཅོ་ཁན་ཅ་གྲ་སྒྲིག་དང་མི་ནང་བདེ་མོ་འདུག། ཅི་ལེ་ཏེ་ནེ་ཉེ་རང་ཅི་ཞུ་ལེ། ཏེ་ནེ་དག་ས་ཉེ་རང་ལ་ཏེ་ནེ་ཨི་ཟངས་དཀར་ཕེསི་ཊི་ཝལ་ཀ་ཟུག་ཚོར་ལེ། ཏེ་ནེ་ཉེ་རང་ལ་ཏེ་ནེ་ཨི་ཟངས་དཀར་ཕེསི་ཊི་ཝལ་ནང་ལ་ཏེ་ནེ་ཀ་ཟུག་ཅིག་ཏེ་ནེ་ཉེ་རང་ལ་ཏེ་ནེ་ང་ཏི་ཏེ་ནེ་མི་མང་ཚང་མས་ཏེ་ནེ་ཞུ་ཅེས་ནང་བཞིན་ལ་ཏེ་ནེ་ཉེ་ཞའི་སྤི་ཏི་ཀལ་ཅར་ནང་ཏེ་ནེ་ང་ཏི་ཟངས་དཀར་ཀལ་ཅར་གཉིས་ཀ་ཏེ་ནེ་ཙོགས་འདུག་ཟེར་ཏེ་ཏེ་ནེ་ཚང་མས་ཞུ་ནོག། ཏེ་ནེ་ཨི་ནང་ལ་ཏེ་ནེ་ཅི་རིགས་ཉེ་རང་ལ་ཙོགས་སེ་མཐོང་འདུག། ཇུ་ལེ། ཨི་ཟངས་དཀར་ཡུལ་མི་ནང་བདེ་མོ་འདུག། ཏེ་ནེ་ཅི་ཟེར་བ་སེམས་ཅོ་ཀེ་མི་ནང་བདེ་མོ་མཐོང་བྱུང་། ང་ཊང་ཀར་ཨ་ནི་པུ་ར་ཡོང་ཅེས་མི་ནང་མ་ཏེ་ལོ་མང་པོ་ཏེ་བྱས་པ་ཟེར་ན་ཏོ་ལེ་ཡོང་ཁྱུ་མ་སོང་། ཏེ་ནེ་ང་ཨ་ནི་ 12 ཡོང་བན་ཏེ་མི་ནང་ཡག་པོ་བྱུང་། མི་ནང་བདེ་མོ་བྱུང་། ཏེ་ནེ་ཨ་ནེ་ལེ་ཏེ་ནེ་ཉེ་རང་དག་ས་ཨིན་ན་ཟངས་དཀར་ནེ་ཟངས་དཀར་ལ་ཉེ་ཞའི་ཏེ་ནེ་སྤི་ཏི་ཀལ་ཅར་ཉེ་ཞའི་གཟིགས་ར་ཕུལ་ལ་ཁྱོངས་ནོག། ཏེ་ནེ་ང་ཞའི་ JK24/7 News Ladakh གཟིགས་མཁན་ལྷན་རྒྱས་ཚང་མ་ཏེ་ནེ་ཉེ་ཞ་ཨི་ཤོལ་ནི་དང་སེ་ཏེ་ནེ་གོན་ཆས་ཚུགས་པ་ཏེ་ནེ་མིང་ཨི་ཚང་མའི་མིང་ཅི་རིགས་ནོག། ཏེ་ནེ་ཙ་པིག་ཞིག་མོལ་ལ། སེ་ཀ་ངོས་སྤི་ཏི་ལུ་ལ། ཨི་ལ་སེ་རི་ཁིང་སེ་ཡ་མོ་ཨུལ་དིག་ལ། ཨི་ལ་ཅི་སེ་པ་པི་ཙུབ། ཨི་ལ་དི་ར། ཨི་ལ་ཉིལ་ད། ཨི་ལ་མདོ་ཆ། ཨི་ལ་ད། ཨི་ལ་ཉག་ཏ། ཨི་ལ་སུལ་མ། ཨི་ལ་སོ་ཏོན། ཨི་སོ་ཏོན་ལ་སྤི་ཏི་ཐ་ཅང་མ་སེ་ཡ། ཏེ་ནེ་ཨ་ནེ་ལེ་ཏེ་ནེ་དེ་རིང་ཉེ་ཞའི་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་ཏེ་ནེ་ཉེ་ཞའི་ཏེ་ནེ་སྤི་ཏི་ནེ་ཏེ་ནེ་ཅི་ཏེ་ནེ་ཨེ་ཀ་ལྟད་མོ་ཉེ་ཞའི་གཟིགས་ར་ཕུལ། ཨི་ཟངས་དཀར་ནང་ལ་སྤི་ཏི་སེ་ཡོང་སེ་གྲ་སྒྲིག་མི་ནང་མི་ཏེ་ཡག་པོ་ཆེ་ཅོག་སེ་འདུག། ངོས་སྤི་ཏི་ར་ཡུ་ཅོག་ཅོ་ཟེ་ན་ཉུ་ཟེ་ཡང་ཡུ་ཟོ་སེ་ཉུ་སེ་ཟེ་བདེ་མོ་བདེ་ཅོག་སེ་མ་ཅོག་སེ་ཅོ་རུ། དག་ས་ཨ་ནེ་ལེ་ཞུ་ཅེས་ལ་ཏེ་ནེ་ཁོང་པ་དག་ས་ཟངས་དཀར་ལ་ཏེ་ནེ་སྤི་ཏི་ནེ་ཁོང་པའི་ཀལ་ཅར་ཁྱོངས་ནོག། ཏེ་ནེ་ཁོང་ལ་ཏེ་ནེ་ཟངས་དཀར་རི་མེ་ག་ཕེསི་ཊི་ཝལ་ནང་ཏེ་ནེ་ཟངས་དཀར་མ་བདེ་མོ་ཚོར་ཏེ་ཟེར་ཏེ་ཏེ་ནེ་ཁོང་ཞུ་ར་ཏེ་ནེ་མཉམ་པོ་མཉམ་པོ་ཏེ་ནེ་ཟངས་དཀར་རི་མེ་ག་ཕེསི་ཊི་ཝལ་ཏེ་ནེ་ཨོར་ག་ནའིཛ་མཛད་མཁན་ཏེ་ནེ་ཌི་པཱརཊ་མེནཊ་ནང་ཟངས་དཀར་ཨེཌ་མི་ནིས་ཊྲེ་ཤན་ཚང་མ་ཏེ་ནེ་ཁོང་པ་ཏེ་ནེ་སྤི་ཏི་པ་ཏེ་ནེ་ཨར་ཊིསྚ་ཚང་མའི་ཕྱོགས་ནེ་ཏེ་ནེ་ཁོང་ངི་ཐུགས་རྗེ་ཆེ་ཞུ་རུག། ཏེ་ནེ་མཉམ་པོ་མཉམ་པོ་ཏེ་ནེ་ཟངས་དཀར་ནང་ལ་ཏེ་ནེ་ཁོང་པ་ཏེ་ནེ་ཨི་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་མ་སྐྱིད་པོ་ཡོང་ཏེ་ནེ་ཀལ་ཅར་སོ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 ་ཏེ་ནེ་ཁོང་པ་དག་ས་གཟིགས་ཤེས་ལ་ཏེ་ནེ་ཐོབ་ཟེར་ཏེ་ཏེ་ནེ་ཁོང་ཞུ་ར། ཏེ་ནེ་ཨི་སྟིང་ནེ་ཏེ་ནེ་ཡང་སྐྱར་ཏེ་ནེ་ངེ་ཞི་ཡང་ཨར་ཊིསྚ་སོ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 ་ཏེ་ནེ་བསམ་ཚུལ་གུན་ནི་ཟངས་དཀར་མེ་ག་ཕེསི་ཊི་ཝལ་ཐོག་ཀ་ཁྱོངས་ཏེ་ཉེ་ཞ་ཚུགས་པ་གཟིགས་ར་ཕུལ་ཨིན། ཏེ་ནེ་ཏེ་ཚུགས་པ་ངེ་ཞི་ཅེ་ནལ་མཉམ་པོ་ཐུགས་ཏེ་བཞུགས་ས་མཛད། JK24/7 News Zanskar Ladakh། ཨིན་ན་དང་མཉམ་པོ་ཏེ་ནེ་དག་ས་ང་ཞ་མཉམ་པོ་ཏེ་ནེ་པི་བི་ཏིང་ཡུལ་ལྗོངས་ནེ་ཏེ་ནེ་ཁོང་པ་ཨར་ཊིསྚ་གཉིས་སྐྱོད་དོ། ཏེ་ནེ་ཁོང་པེ་ལ་ཏེ་ནེ་ཟངས་དཀར་མེ་ག་ཕེསི་ཊི་ཝལ་ལ་ཏེ་ནེ་ཞག་གཉིས་སི་རིང་ལ་ཏེ་ནེ་ཨིན་ན་སྐུ་མགྲོན་པ་ཚང་མ་ན་ཏེ་ནེ་སྟན་མ་སྐྱོད་མཁན་ཏེ་ནེ་མི་མང་ཚང་མ་ཏེ་ནེ་ཞག་གཉིས་སི་རིང་ཏེ་ནེ་ཁོང་པེ་ཀ་ཏེ་ནེ་ཨེན་ཊར་ཊེན་མཛད་དེ་ནོག། ཏེ་ནེ་ངས་ཁོང་པ་ཡུལ་ཏེ་ཏེ་ནེ་ཟངས་དཀར་རི་ཞག་གཉིས་སི་རིང་གི་ཏེ་ནེ་མེ་ག་ཕེསི་ཊི་ཝལ་ཏེ་ནེ་ཁོང་པ་ཀ་ཟུག་ཞིག་ཚོར་ཏེ་ནེ་ཨི་ནང་ལ་ཡང་སོ་མ་ཏེ་ནེ་ཁོང་པ་ཀ་ཟུག་ཅིག་ཏེ་ནེ་མཇལ་ཏེ་ནེ་ཏེ་སྐོར་ལ་ངེ་ཞི་ཁོང་པ་དྲིས་ཏེ་ཏེ་ནེ་ཉེ་ཞ་ཚུགས་པ་ཏེ་ནེ་ངེ་ཞི་གཟིགས་ར་ཕུལ་ཅེས་ཨིན། གོ་མ་རང་ད་ཨ་ནེ་ལེ་ཏེ་ནེ་ ཉེ་རང་ལ་ང་ཅི་ཡི་ཅེ་ནལ་ན་སྐྱོད་དེ་དེ་ནི་སྐོར་ལ་ཞུ་ཅེས་ལ་ཐུགས་རྗེ་ཆེ་ན་མཉམ་པོ་དེ་ནི་ཉེ་ཞ་གཉིས་ཀ་དེ་ནི་དགའ་བསུ་ཞུ་ལེ། དེ་ནི་ཨ་ནི་དེ་ནི་ཉེ་རང་ཅི་ཞུ་ལེ། དེ་ནི་དག་ས་ཡི་ཟངས་དཀར་ང་ཏི་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་ཞག་གཉིས་ནང་ལ་དེ་ནི་ཉེ་རང་ལ་ཡི་ནང་ལ་སོ་མ་ཅི་རིགས་མཐོང་ལེ། དེ་ནི་དེ་མན་པ་དེ་ནི་ཟངས་དཀར་དེ་ནི་ཉེ་ཞ་སྤི་ཏིང་ཡུལ་ལྗོངས་ནི་ཡ་ག་དེ་ནི་ཉེ་ཞ་སྐྱོད་དེ་ནོག་ཡ་ག་ལྟད་མོ་སྟན་ན་དེ་ནི་ཨི་ཊའིམ་ལ་དེ་ནི་ཉེ་ཞ་ཅི་རིགས་དེ་ནི་ལྟད་མོ་དེ་ནི་ཟངས་དཀར་ཨི་མེ་ག་ཕེསི་ཊི་ཝལ་ཊའིམ་ལ་ཉེ་ཞའི་མི་མང་ལ་གཟིགས་ར་ཕུལ། ཡ་ཇུ་ལེ། ནོ་སྔོན་མའི་ཁྲིམས་ང་ཞ་མ་བདེ་མོ་ཚོར་ནོ་ནོ་ལེ་ཡ། ཞ་ཕོ་ཞ་མོའི་ཁྲིམས་ད་ལོ་མ་ནི་ང་ཞ་མ་མཐོང་། ད་ལོ་ང་ཞ་ཙི་མི་མ་ལ་ལོ་ 45 46 ལ་སླེབས་ཡ། ད་ལོ་མ་ནི་ཞ་ཕོ་ཞ་མོའི་ཁྲིམས་མཐོང་མི་ཤེས། མ་བདེ་མོ་ཚོར། སྔོན་མའི་ལྟ་ཀ་བཀལ་ཏེ་པེ་ཁྲིམས་བཅོས་ཏེ་ཨོ་ཏོ་ང་ཞ་མ་བདེ་མོ་ཚོར་ནོ་ནོ་ལེ་ཡ། ལོ་བི་ལོ་བདེ་འདུག་ལོ་བི་ལོ་རྒྱས་པེ་འདུག་ལེ། ན་ནིང་སང་ད་ལོ་བདེ་ཚོར་ནོ་ནོ་ལེ། མ་བདེ་མོ་འདུག་སྐྱིད་པོ་འདུག་ལེ་ཡ། ཚང་མ་ནམ་ལངས་བདེ་མོ་འདུག་ཅི་ཚང་མ་བདེ་མོ་འདུག་ལེ། འདམ་མལ་ཚུར་ན་དང་ཅི་ཚང་མ་ཡུལ་ལྗོངས་ཀ་ནི་ཀ་རུ་འདུག་ལེ་ཡ། ད་དགེ་འདུན་དང་ཅི་ཚང་མ་འཛོམས་པོ་འདུག་ནོ་ནོ་ལེ། ཡ་མ་བདེ་མོ་འདུག་ལེ་ཡ། ཇུ་ལེ། དེ་ནི་ཨ་ནི་ལེ་ཉེ་ཞ་དེ་ནི་སྤི་ཏིང་ཡུལ་ནི་བཞུགས་སོ་ནོ། དེ་ནི་སྤི་ཏིང་ཡུལ་ཕྱོགས་ནི་དེ་ནི་ཟངས་དཀར་མེ་ག་ཕེསི་ཊི་ཝལ་ནང་ལ་དེ་ནི་ཉེ་ཞ་ཅི་རིགས་དེ་ནི་མི་མང་ལ་དེ་ནི་ལྟད་མོ་ཉེ་ཞ་གཟིགས་ར་ཕུལ། ཡ་ད་ང་ཞི་ད་སྔོན་མའི་ཁྲིམས་ཙོགས་སེ་ཡ་པེ་ར་ལྟ་དེ་ཡ་ཡུལ་ལ་ཏི་བི་ཟེར་ཆེན་ཡ། ཏི་བི་གོན་ཏེ་ཡ་ཧང་ལ་ཐོ་ནི་ནན་བི་གོན་ཆེ་གོན་ཏེ་ཡ་སྔོན་མའི་དུང་ལག་ཟེར་ཏེ་ཡ་སྔོན་མའི་ཅི་ག་རེ། སྔོན་མའི་དེ་སྔོན་མའི་པ་མ་ཙོགས་སེ་བཅོས་ཏེ་ཁྱོང་ཟེར་བས། ང་ཞི་སྔོན་མའི་པ་མ་བཅོས་ཏེ་ཁྱོང་བེན་ཡ། སྔོན་མའི་ཁྲིམས་ལ་ཉོ་པ་དང་པ་མ་དང་སྔོན་མའི་ཁྲིམས་ཅིག་བཅོས་ཏེ་ཁྱོང་བེན་ཡ། ང་ཞི་བདེ་མོ་ཚོར་ཏེ་ཡོད་འགྲོ་མི་མང་ལ། ཨ་ནི་ལེ་དེ་ནི་སྟིང་མཇུག་པོ་ཀ་དེ་ནི་ཉེ་རང་ཅི་ཞུ་ལེ། དེ་དག་ས་ཉེ་རང་ང་ཏི་ཟངས་དཀར་རི་དུག་ལག་ནང་དེ་ནི་གོན་ཆེ་ནང་ཡིན་ན་ཙོགས་ལ་སྐད་ཆ་ནང་ཏི་བི་ཉེ་རང་ནམས་སོ་ནོ། དེ་ནི་ང་ཏི་ཟངས་དཀར་རི་ཡོང་ཅེས་ཆེ་ནི་དེ་ནི་གཞོན་ནུ་ཕོ་མོ་གུན་ལ་དེ་ནི་ང་ཏི་གོས་ནང་ང་ཏི་ཀལ་ཅར་གུན་ནི་སྐྱོབ་སྟེ་བོར་ཅེས་ཕི་ཡ་དེ་ནི་ཉེ་རང་ཞུ་ལོན་ཚུ་ལ་དེ་ནི་དགོངས་པ་ཅི་ཞུ། ཡ་ནོ་ད་ཨི་ཧང་ཟངས་དཀར་རི་གོན་ཆེ་ཟེར་ཙོགས་ད་ལིང་ཙེ་ཟེར་ཙོགས་འཇའ་ཏོ་ཟེར་ཙོགས་གུན་གོན་ཏེ་འདི་ཅེ་མ་རྒྱལ་ལེ་ནོག་ནོ་ཡ། ཧང་ཟངས་དཀར་རི་ཁྲིམས་པོ་ཨི་གཞི་ཅེ་མེད་དེ་ལ་རྒྱལ་ལེ་ནོག་ཡ། སྔོན་མའི་ཁྲིམས་པོ་པར་པར་ལ་ཙི་བི་ཙི་བི་ར་ཧང་ཅོན་འདུག་ཅེ་རྒྱལ་ལེ་ནོག་ནོ་ནོ་ལེ་ཡ། མ་ནི་ད་ད་ལོ་ཞིག་མི་འདྲ་མི་འདྲ་གོན་པའི་ས་ནི་ཟངས་དཀར་རི་ཅི་ག་གཞི་ཆ་ནོག་པེ་ནོ་ནོ། ད་ད་ལོ་ཞིག་ཨོ་ཏོ་གུན་གོན་ཅེ་མ་རྒྱལ་ལེ་ནོག། ཚང་མ་འཇུ་ཡ་ནམ་དེ་འཇུ་པ་ར་པ་ར་ལ་ཡང་ཧང་ལྟད་མོ་མོ་དེ་ལྟར་རྒྱལ་ལ་ཟངས་དཀར་ཀལ་ཅར་བོ་ན་མ་མཛད་འཇུ་ལེ་ཡ། ལྷན་རྒྱས་དེ་ནི་དག་ས་དེ་ནི་ང་ཞི་ཟངས་དཀར་མེ་ག་ཕེསི་ཊི་ཝལ་དེ་ནི་ཞག་གཉིས་པའི་ཐོག་ཀ་དེ་ནི་ཙམ་ཞིག་དེ་ནི་ཨར་ཊིསྚ་སྐྱོད་དེ་ཡོད་མཁན་ཚང་མས་དེ་ནི་བསམ་ཚུལ་ཟངས་དཀར་མེ་ག་ཕེསི་ཊི་ཝལ་ཐོག་ཀ་ག་ཟུག་བྲིས་འདུག། དེ་ནི་ཟངས་དཀར་མེ་ག་ཕེསི་ཊི་ཝལ་དེ་ནི་ཞག་གཉིས་རིང་ལ་ཅི་རིགས་དེ་ནི་ལྟད་མོ་ཡི་རུ་དེ་ནི་སྟན་ཏེ་ཡོད་ན་དེ་ཚང་མ་ང་ཞི་ཅེ་ནལ་བརྒྱུད་དེ་ཡིན་ན་བརྙན་འཕྲིན་བརྒྱུད་དེ་ང་ཞི་ཞག་གཉིས་ཉེ་ཞ་གཟིགས་ར་ཕུལ་པིན། དེ་ནི་དེ་རིང་ཡང་སྐྱར་དེ་ནི་ཉེ་ཞ་ལ་གཟིགས་ར་ཕུལ་ཅེས་ཡིན། དེ་ནི་ཨི་སྟིང་ནི་དེ་ནི་ང་ན་ངའི་གྲོགས་པ་གཉིས་ཀ་དགོངས་པ་དེ་ནི་དགོངས་པ་སལ། དེ་ནི་ཡོང་ཅེས་ཆེ་ནི་དུས་ནང་ལ་དེ་ནི་ང་ཞི་ཟངས་དཀར་ནི་དེ་ནི་ཙམ་ཞིག་ཟངས་དཀར་ཐོག་ཀ་དེ་ནི་དོན་ཚ་བིང་མཁན་ཚང་མ་དེ་ནི་ང་ཞི་ཅེ་ནལ་བརྒྱུད་དེ་ཙམ་ཐུབ་དེ་ནི་གྱེན་ལ་སླེབས་ཐུབ་ཅེས་སི་ང་ཞི་བརྩོན་འགྲུས་ཡིན། དེ་ནི་དེ་ཚུགས་པ་ང་ན་ངའི་གྲོགས་པ་གཉིས་ཀ་དགོངས་པ་སལ། ཀེམ་ར་མེན་དེ་ནི་བསྟན་འཛིན་མཆོག་རབ་ན་མཉམ་པོ་JK24 Inside News ཟངས་དཀར་ལ་དྭགས། ཇུ་ལེ།